በስመ አብ ወወልድ ወመንፈስ ቅዱስ አሐዱ አምላክ። ውዳሴ ማርያም በንባብና በዜማ ከነ ምልክቱ። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ እምአርዌ ነዓዊ ተማኅፀነ ብኪ በእንተ ሐና እምኪ ወኢያቄም አቡኪ ማኅበረነ ዮም ድንግል ባርኪ። ሰላም ለኪ እንዘ ንሰግድ ንብለኪ ማርያም እምነ ናስተበቍዐኪ እምአርዌ ነዓዊ ተማኅፀነ ብኪ በእንተ ሐና እምኪ ወኢያቄም አቡኪ ማኅበረነ ዮም ድንግል ባርኪ። ምልክት ላላይ 30፣ ለኪ ስረዩ፣ እንዘ ንሰግድ ንብለኪ ስረዩ፣ ማርያም እምነ ነላይ ዑቁ፣ ማር ርላይ 30፣ ያላይ ቡበ፣ ናስተበቍዐኪ በላይ ይከድነኪ ኪላይ አንብር፣ እምአርዌ አላይ 30፣ ዌላይ ቡበ፣ ነዓዊ ዑቁ፣ ተማኅፀነ ብኪ እንዳለፈው፣ በእንተ ሐና እምኪም እንዳለፈው፣ ወኢያቄም አቡኪ ቄላይ በዕንቈ ሰንፔር አቡኪ ላይ አነኒ፣ ማኅበረነ ዮም ማኅበረ ረላይ እግዚኦ ተሣሃለነ ድንግል ባርኪ እንዳለፈው። ጸሎተ እግዝእትነ ማርያም ድንግል። ተዐብዮ ነፍስየ ለእግዚአብሔር ወትትሐሠይ መንፈስየ በአምላኪየ ወመድኃኒየ እስመ ርእየ ሕማማ ለአመቱ። ናሁ እምይእዜሰ ያስተበጽዑኒ ኵሉ ትውልድ እስመ ገብረ ሊተ ኃይለ ዐቢያተ ወቅዱስ ስሙ። ወሣህሉኒ ለትውልደ ትውልድ ለእለ ይፈርህዎ። ወገብረ ኃይለ በመዝራዕቱ ወዘረዎሙ ለእለ ያዐብዩ ኅሊና ልቦሙ። ወነሠቶሙ ለኃያላን እመናብርቲሆሙ አዕበዮሙ ለትሑታን ወአጽገቦሙ እምበረከቱ ለርኁባን ወፈነዎሙ ዕራቆሙ ለብዑላን። ወተወክፎ ለእስራኤል ቍልዔሁ ወተዘከረ ሣህሎ ዘይቤሎሙ ለአበዊነ ለአብርሃም ወለዘርኡ እስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ውዳሴሃ ለእግዝእትነ ማርያም ድንግል ወላዲተ አምላክ ዘይትነበብ በዕለተ ሰኑይ። ፈቀደ እግዚእ ያግዕዞ ለአዳም ኅዙነ ወትኩዘ ልብ ወያግብኦ ኀበ ዘትካት መንበሩ። ሰአሊ ለነ ቅድስት። ዜማ። ፈቀደ እግዚእ ያግዕዞ ለአዳም ኅዙነ ወትኩዘ ልብ ወያግብኦ ኀበ ዘትካት መንበሩ። ሰአሊ ለነ ቅድስት። ፈቀደ ላይ ወልደ እግዚአብሔር እግዚእ ላይ ስረዩ፣ ያግዕዞ ምንተ ይመስል አዳም ላይ አጥመቀ፣ ኅዙነ ወትኩዘ ልብ ስረዩ ወይም ሠምረ ይሆናል ማለት ነው። ወያግብኦ ሰላመ ለኪ ኀበ ዘትካት መንበሩ በትረ አሮን ሰአሊ ለነ ቅድስት ይከድነኪ። ሠረቀ በሥጋ እምድንግል ዘእንበለ ዘርአ ብእሲ ወአድኀነነ። ለሔዋን እንተ አስሐታ ከይሲ ፈትሐ ላዕሌሃ እግዚአብሔር እንዘ ይብል ብዙኀ አበዝኆ ለሕማምኪ ወለጻዕርኪ። ሠምረ ልቡ ኀበ ፍቅረ ሰብእ አግዓዛ። ሰአሊ ለነ ቅድስት። ሠረቀ በሥጋ እምድንግል ዘእንበለ ዘርአ ብእሲ ወአድኀነነ ሠረቀ በሥጋ እምድንግል ዘእንበለ ዘርአ ብእሲ ወአድኀነነ ለሔዋን ለሔዋን። ተሳታከ ከይሲ ፈትሐ ላዕሌሃ፣ ላዕሌሃ መቁጠርም ስለሚችል ላዕሌሃ እግዚአብሔር እንዘ ይብል ብዙኀ አበዝኆ ለሕማምኪ ወለጻዕርኪ ሠምረ ልቡ ኀበ ፍቅረ ሰብእ ወአግዓዛ ሰአሊ ለነ ቅድስት። ሠረቀ አጥመቀ በሥጋ ሠምረ እምድንግል ይመስል ምንተ ይመስል ማለት ምንተ ይመስል ዘእንበለ ዘርአ ብእሲ። ቤተልሔም ሲላይ ቤተልሔም ለሔዋን ስረዩ እንተ አስሐታ ከይሲ ሰአሊ ለነ እንተ አስሐታ ማለት ነው። ከይሲ መድኃኒ ፈትሐ ላዕሌሃ እንዳለፈው እግዚአብሔር እንዘ ይብል ሠምረ ብዙኀ አበዝኆ እንዳለፈው ወለጻዕርኪ ፈቀደ እግዚእ ሠምረ ልቡ ሠምረ ኀበ ፍቅረ ሰብእ ትስአሊ ወአግዓዛ በትረ አሮን ሰአሊ ለነ ቅድስት እንዳለፈው። ኢየሱስ ክርስቶስ ቃል ዘተሰብአ ወኀደረ ላዕሌነ ወርኢነ ስብሐቲሁ ከመ ስብሐተ አሐዱ ዋሕድ ለአቡሁ ሠምረ ይሣሃለነ ሰአሊ ለነ ቅድስት። ኢየሱስ ክርስቶስ ቃል ዘተሰብአ ወኀደረ ላዕሌነ ወርኢነ ስብሐቲሁ ከመ ስብሐተ አሐዱ ዋሕድ ለአቡሁ ሠምረ ይሠሃለነ ሰአሊ ለነ ቅድስት። ኢየሱስ ክርስቶስ አንቲ ውእቱ ቃል ምንተ ዘተሰብአ ወኀደረ ላዕሌነ ወርኢነ ስብሐቲሁ ከመ ስብሐተ እንዳለፈው አሐዱ ናሁ ለአቡሁ እንዳለፈው ሠምረ ስረዩ ይሣሃለነ ሰአሊ ለነ ቅድስት እንዳለፈው ምልክቶቹን ብለናቸዋል ከኋላ ማለት ነው። ርእየ ኢሳይያስ ነቢይ በመንፈሰ ትንቢት ምስጢሮ ለአማኑኤል ወበእንተዝ ጸርሐ እንዘ ይብል ሕፃን ተወልደ ለነ ወልድ ተውህበ ለነ ሰአሊ ለነ ቅድስት። ርእየ ኢሳይያስ ነቢይ በመንፈሰ ትንቢት ምስጢሮ ለአማኑኤል ወበእንተዝ ጸርሐ እንዘ ይብል ሕፃን ተወልደ ለነ ወልድ ተውህበ ለነ ሰአሊ ለነ ቅድስት። ርእየ ኮንኪ ኮንኪ ወደፊት ማክሰኞ ላይ አለ። ኢሳይያስ ነቢይ እንዳለፈው በመንፈሰ ትንቢት ወቀዳሚተ መድኃኒትነ ምስጢሮ ለአማኑኤል እንዳለፈው ወበእንተዝ ጸርሐ ወያስተዴሉ እዘ ይብል እንዳለፈው ሕፃን ተወልደ ለነ ወልድ ተውህበ ለነ ተውህበ ላይ ነገደት ነገደት ሮሜ። ተፈሣሕ ወተሐሠይ ኦ ዘመደ እጓለ እመሕያው እስመ አፍቀሮ እግዚአብሔር ለዓለም ወመጠወ ወልዶ ዋሕደ ከመ ይሕየው ኵሉ ዘየአምን ቦቱ እስከ ለዓለም ፈነወ ለነ መዝራዕቶ ልዑለ ሰአሊ ለነ ቅድስት። ተፈሣሕ ወተሐሠይ ኦ ዘመደ እጓለ እመሕያው እስመ አፍቀሮ እግዚአብሔር ለዓለም ወመጠወ ወልዶ ዋሕደ ከመ ይሕየው ኵሉ ዘየአምን ቦቱ እስከ ለዓለም ፈነወ ለነ መዝራዕቶ ልዑለ ሰአሊ ለነ ቅድስት። ተፈሣሕ ለሔዋን ወተሐሠይ ዘተሣየጠ ዮሴፍ፣ ዘተሣየጠ ዮሴፍ እንዳለ ኦ ዘመደ እጓለ እመሕያው ሠምረ ልቡ ወይም ሠምረ እስመ አፍቀሮ ሰአሊ ለነ እግዚአብሔር ወያስተዴሉ ለዓለም እንዳለፈው ወመጠወ ተፈሥሒ ተፈሥሒ ወልዶ ዋሕደ ከመ ይሕየው ኵሉ እንዳለፈው ዘየአምን ቦቱ እስከ ለዓለም ፈነወ ለነ እግዚኦ ተሣሃለነ እግዚኦ ተሣሃለነ ያለው መዝራዕቶ እንዳለፈው ልዑለ ሰአሊ ለነ ቅድስት እንዳለፈው ዘሀሎ ወይሄሉ ዘመጽአ ወካዕበ ይመጽእ ኢየሱስ ክርስቶስ ቃል ዘተሰብአ እምኔኪ ዘእንበለ ውላጤ ኮነ ፍጹመ ሰብአ ኢተበዐደ ወኢተፈልጠ በኵሉ ግብሩ ወልድ ዋሕድ አላ አሐዱ ራእይ ወአሐዱ ህላዌ ወአሐዱ መለኮት ዘእግዚአብሔር ቃል ሰአሊ ለነ ቅድስት። ዘሀሎ ወይሄሉ ዘመጽአ ወካዕበ ይመጽእ ኢየሱስ ክርስቶስ ቃል ዘተሰብአ እምኔኪ ዘእንበለ ውላጤ ኮነ ፍጹመ ሰብአ ኢተበዐደ ወኢተፈልጠ በኵሉ ግብሩ ወልድ ዋሕድ አላ አሐዱ ራእይ ወአሐዱ ህላዌ ወአሐዱ መለኮት። ሰአሊ ለነ ቅድስት። ዘሀሎ ይሄሉ አንቲ ውእቱ ዘመጽአ ሰላም ለኪ። ወካዕበ ለመስቀልከ ለመስቀልከ ንሰግድ። ይመጽእ እንዳለፈው። ኢየሱስ ክርስቶስ ቃል ዘተሰብአ እምኔኪ ዘእንበለ ውላጤ ኮነ ፍጹመ ሰብአ ኢተባዕለ ወኢተፈልጠ በኵሉ ግብሩ ወልድ ዋሕድ አላ አሐዱ ራእይ ወአሐዱ ህላዌ ወአሐዱ መለኮት ዘእግዚአብሔር ቃል ኀበ ዘትካት ዘእግዚአብሔር ቃል። ሌላው እንዳለፈው ነው። ተፈሥሒ ኦ ቤተልሔም ሀገሮሙ ለነቢያት እስመ በኀቤኪ ተወልደ ክርስቶስ ዳግማይ አዳም ከመ ያግብኦ ለአዳም ቀዳሚ ብእሲ እምድር ውስተ ገነት ይስዐር ፍትሐ ሞት። ኦ አዳም መሬት አንተ ወትገብእ ውስተ መሬት። ኀበ ሀለወት ብዝኅት ኃጢአት በህየ ትበዝኅ ጸጋ እግዚአብሔር። ሰአሊ ለነ ቅድስት። ተፈሥሒ ኦ ቤተልሔም ሀገሮሙ ለነቢያት እስመ በኀቤኪ ተወልደ ክርስቶስ ዳግማይ አዳም ከመ ያግብኦ ለአዳም ቀዳሚ ብእሲ እምድር ውስተ ገነት ይስዐር ፍትሐ ሞት። ኦ አዳም መሬት አንተ ወትገብእ ውስተ መሬት። ኀበ ሀለወት ብዝኅት ኃጢአት በህየ ትበዝኅ ጸጋ እግዚአብሔር። ሰአሊ ለነ ቅድስት። ምልክት። ኦ ቤተልሔም ስረዩ፣ ቤተልሔም ስረዩ፣ ሀገሮሙ ለነቢያት እስመ በኀቤኪ ተወልደ ክርስቶስ ዳግማይ። ሌላው ተመሳሳይ ነው። ዳግማይ፣ ዳግማይ ይእዜሰ አዳም እንዳለፈው ከመ ያግብኦ ለአዳም ቀዳሚ ብእሲ ነዋ በግዑ እምድር ውስተ ገነት ይስዐር ፍትሐ ሞት። ኦ አዳም አንቲ ውእቱ፣ ውእቱን አመልክቶት ነው። መሬት አንተ ነጸረ አብ የረቡዕ ውዳሴ ማርያም ወትገብእ ውስተ መሬት። ኀበ ሀለወት አነኒ፣ አነኒ ብዝኅት ድንግል ብዝኅት በህየ ትበዝኅ ለሰማይ በደመና። ሌላው ተመሳሳይ ነው። ትትፌሣሕ ወትትሐሠይ ኵሉ ነፍስተ ሰብእ ምስለ መላእክት ይሴብሕዎ ለክርስቶስ ንጉሥ ይጸርሑ ወይብሉ ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ። እስመ ሰዐረ ዘትካት ወነሠተ ምክሮ ለጸላኢ ወሠጠጠ መጽሐፈ ዕዳሆሙ ለአዳም ወለሔዋን ወረሰዮሙ አግዓዝያነ ዘተወልደ ለነ በሀገረ ዳዊት መድኃኒነ ኢየሱስ ክርስቶስ። ሰአሊ ለነ ቅድስት። ትትፌሣሕ ወትትሐሠይ ኵሉ ነፍስተ ሰብእ ምስለ መላእክት ይሴብሕዎ ይጸርሑ ወይብሉ ስብሐት ለእግዚአብሔር በሰማያት ወሰላም በምድር ሥምረቱ ለሰብእ። እስመ ዘትካት ወነሠተ ምርኮ ለጸላኢ ወሠጠጠ መጽሐፈ ዕዳሆሙ ለአዳም ወለሔዋን ወረሰዮሙ አግዓዝያነ ዘተወልደ ለነ በሀገረ ዳዊት መድኃኒነ ኢየሱስ ክርስቶስ ሰአሊ ለነ ቅድስት። ትትፌሣሕ ለሔዋን፣ ተመሳሳይ ነው። ወትትሐሠይ ኵሉ ነፍስተ ሰብእ ምስለ መላእክት ይሴብሕዎ ለክርስቶስ ይእዜሰ ንጉሥ ይጸርሑ ትስአሊ፣ ትስአሊ ይጸርሑ ስብሐት አቡሁ እግዚአብሔር እንዘ ንሰግድ ንብለኪ። ወሰላም በምድር ይእዜሰ ሥምረቱ ለሰብእ እስመ ሰዐረ ዘትካት ቤተልሔም ወቤተልሔም ወሠጠጠ ሥራዩ መጽሐፈ ዕዳሆሙ ቀዳሚተ መድኃኒትነ ወረሰዮሙ ተፈሥሒ፣ ተፈሥሒ ኢየሱስ ትስአሊ። ብርሃን ዘበአማን ዘያበርህ ለኵሉ ሰብእ ለእለ ይነብሩ ውስተ ዓለም በእንተ ፍቅረ ሰብእ መጻእከ ውስተ ዓለም ወኵሉ ፍጥረት ተፈሥሐ በምጽአትከ እስመ አድኀንኮ ለአዳም እምስሕተት ወረሰይካ ለሔዋን አግዓዚተ እምጻዕረ ሞት ወወሀብከነ መንፈሰ ልደት ባረክናከ ምስለ መላእክቲከ ሰአሊ ለነ ቅድስት። ብርሃን ዘበአማን ዘያበርህ ለኵሉ ሰብእ ለእለ ይነብሩ ውስተ ዓለም በእንተ ፍቅረ ሰብእ መጻእከ ውስተ ዓለም ወኵሉ ፍጥረት ተፈሥሐ በምጽአትከ እስመ አድኀንኮ ለአዳም እምስሕተት ወረሰይካ ለሔዋን አግዓዚተ እምጻዕረ ሞት ወወሀብከነ መንፈሰ ልደት ባረክናከ ምስለ መላእክቲከ ሰአሊ ለነ ቅድስት። ድርብ ምስለ መላእክቲከ ሰአሊ ለነ ምስለ መላእክቲከ ሰአሊ ለነ ቅድስት። ምልክት ብርሃን አቡሁ ለኵሉ ሰብእ ለእለ ይነብሩ ውስተ ዓለም በእንተ ፍቅረ ሰብእ መጻእከ ውስተ ዓለም እምኵሉ ፍጥረት ተፈሣሕ በምጽአትከ እስመ አድኀንኮ ለአዳም እምስሕተት ወረሰይካ ለሔዋን ለመስቀልከ እና ዘተሣየጠ ዮሴፍ ለመስቀልከ የተወሰነ ነው የሚመሳሰለው። ሌላው ተመሳሳይ ነው።